ଯାଏସି ବାରି ଲାଗି ହାଫ ପ୍ୟାଣ୍ଟ ଗୁଟେ ଆନିଦେମି ବଏଲି ବଲ। ହଁ, ହଁ। ହଁ? Half pant. ଗଲି ଆର୍ ହାଫ ପ୍ୟାଣ୍ଟଟେ ଘିନି ଆନିଦେନି ବଜାରରୁ। ତମର ବାରି ଲାଗି? ବାରି ଲାଗି ହାଫ ପ୍ୟାଣ୍ଟଟେ ଘିନି ଆନିଦେନି ବଲ ତ। ଯେ ପିନ୍ଧଲେ? ପିନ୍ଧବା, ହେ ନିଜେ ପିନ୍ଧବା। କେନ୍ତା କଲ? ମୁଇଁ ନେଲି ଆର୍ ତାହାକେ ପିନ୍ଧେଇ ଦେଲି ବଲ ତ। ଯେ କେନ୍ତା କଲା? ଯେତେ ପିନ୍ଧେଇ ଦେମି ବୋଲେ ହେତେ ନଙ୍ଗଲି ହେଇଦିଏ। ଯେତେ ପିନ୍ଧେଇ ଦେଲେ ସେତେ ନଙ୍ଗଲି। ସେଟା ତ ବାରିଟାରେ ଗାଡ଼ସ। ହାଫ ପ୍ୟାଣ୍ଟ ପିନ୍ଧଉଛ। ବାବୁ ଗୋ। ହଁ। ହେନ୍ତା ନାଇଁ ସେ। କେନ୍ତା? ଯେ ପ୍ରକୃତରେ ରାଧାକେ ତମେ ଯଦି ଭଲ ପାଉଛ, ହଁ। ଯଦି କୃଷ୍ଣ, ହଁ। ବେଲେ କଥାରେ ପଚରାମି ଗୋ। ହଁ, ହଁ। ମୁଇଁ ତ ବୁଢ଼ା ବୁଢ଼ୀ ଲୋକ ଆସିଛେଁ ଯେହେତୁ ରାତ୍ରି ବେଲା, ହଁ। ତାକର ପରିଚୟ ପତ୍ର ନାଇଁ ପାଇଲେ, ହଁ। ମୁଇଁ କେନ୍ତା କରି ବିଶ୍ୱାସ କରମି ଆର୍ ରାଧାକେ ଆନିଦେମି? ସତ୍ କଥା। ସତେ ବଲ। ହଁ, ହଁ। ହେ ରସକେ ରସିଆ ଚିହ୍ନେ ସୁନାରୀ ଚିହ୍ନିଛେ ସୁନା। ଏ ପୁରାଣରେ ଲେଖା ଅଛି ସିନାରେ ଅନା ତାନା ନା ନା ନା। ଏ ରସକେ ରସିଆ ଚିହ୍ନେ ସୁନାରୀ ଚିହ୍ନିଛେ ସୁନା। ରସକେ ରସିଆ ଚିହ୍ନେ ସୁନାରୀ ଚିହ୍ନିଛେ ସୁନା। ଆଗୋ ଆମ ହେ ବନ୍ଦିଶାଲେ ହେଲ ଜନ୍ମ, କହିଦେବ ନନ୍ଦ ନାନ ଗୋ, ନହି ଦେବ ନନ୍ଦ ନାନ। ବନ୍ଦିଶାଲେ କିମ୍ପା ଜନ୍ମ, କହିଦେବ ନନ୍ଦ ନାନ ଗୋ, କହିଦେବ ନନ୍ଦ ନାନ। ହାତେ ଗୋଡ଼େ ଲୁହାର ବେଡ଼ି, କଂସ ଘରେ ଥିଲେ ପଡ଼ି ମା, କଂସ ଘରେ ଥିଲେ ପଡ଼ି। କାହା ଶାପେ ପାଇଲ କଷଣ ଗୋ ଧନ ମନ ମୋହନ। ପ୍ରକୃତରେ ଗୋ, ହଁ। ତାକର ମା ବୁଆ, ହଁ। କାଁ ପାପ କରିଥିଲେ? ବଏଲେ? ଯେ କଂସ ବନ୍ଦି ଘରେ ଲୁହାର ଶିକୁଲି ବନ୍ଧା ହେଇଥିଲା। ହଁ। ତାକର ମା, ତାକର ବାପା, ହଁ। ଅଲଗା ଅଲଗା ଥିଲେ। ହଁ। ତାକର କେନ୍ତା କରି ରତିକ୍ରୀଡ଼ା ହେଇଥିଲା, ଆର୍ କେନ୍ତା କରି ପିଲା ଜନ୍ମ ହେଲେ? ଯେ ଆମର କେନ୍ ମା ବୁଆ ଅଛନ୍ ଯେ? ମା, ହଁ, ତମର ହଁ? ମା ବାପା କେନ୍ତା କଲେ, କେନ୍ତା କରି ଜାନବ ତୁମେ ଜନମ ନେଇ ହେଇଥିବା? ଆରେ, ଆମର କା ମା ବୁଆ ଅଛନ୍? ଇଟା କାଣା ବେଡ଼ା ବନେଇ ଆଇଲ ଆମକୁ ନାଇଁ? ଆମକୁ ଏଥର ମନ୍ଦିର ଥି ଚଢ଼େଇ ଦେଇଛନ୍। କାଁ ବୋଲି ଗୋ? ଶଣ ବାବା ବୋଲିକରି। କାଁ ଶଣ? ଯାହାର ଖାଇଲେ ଗଲା। ଗଲା। ଯେନେ ମଲେ ଗଲା। ଗଲା। ଯେ ଆହା କଲେ ତ ଥି ଢୁକେଇ ଦଉଛେ, ନାହେଲେ ହେନ୍ତା ପଡ଼ିଛୁଁ ଗୋ। ସତେ ବଲ। ଓଏ! ହେ ପୁରାଣରେ ଲେଖା ଅଛି ସିନାରେ ଅନା ତାନା ନା ନା ନା। ଇ ରସକେ ରସିଆ ଚିହ୍ନେ ସୁନାରୀ ଚିହ୍ନିଛେ ସୁନା। ଆଗୋ ବାବୁ, ହଁ। ଇ କଥା ଯଦି କହିଦେବ, ବେଲେ ସତେ ଭଗବାନ ବୋଲିକିରି ମନକେ ଲାଗଲେ ତମର ମାଇକେ ଆନିଦେମି। ମନକେ ଗଲେ ଯାକ ଫେର୍ ଯିବୁ। ଆର୍ ମନକେ ନି ଗଲେ ଘରକେ ପଲାମି। ସତ୍ କଥା। ସଖା। ହଁ? କେନ୍ତା କର୍ମା ହୋ? କେନ୍ତା କର୍ମା ବଏଲା? ହଁ। ଦୁତିକେ କେନ୍ତା କୁନ୍ତି କରମୁ ହୋ। ହେନ୍ତା କର୍ମା? ହେନ୍ତା ନି ବାଜନ। ନାଇଁ? ହଁ, ହଁ। ଦୁତି ମୋର୍ ବିନୟ ଘେନ ଗୋ, ତୋର୍ ପାଦେ ଗଲି ଶରଣ ଗୋ, ଦୁତି ମୋର୍ ବିନୟ ଘେନ ଗୋ। ହେ, ତମର କ୍ୱାର୍ଟର ତି ରହେଲେ ନି ହେତା, ମତେ ପଡୋଶୀକେ ଧରି ନଉଛନ୍। ପଡୋଶୀକେ ଧରି ନଉଛେ? ହଏ। ନାଇଁ ହେଲେ କାଁ ଘର ଭିତରକେ କାଁ କରବାକେ ନେବା ଯେ? ହଏ ଗୋ। ସଖା। ହଁ? ଜୁହାରଟେ କରବେ ଯେ କାଣା ଲେଦା ମାରଲା ଭଳିଆ ଜୁହାର କରସନ୍ ହୋ? ନା ଗୋ ଦୁତି। ଓ। ପିଲା ତତେ ତ କରୁଛେ ଗୋ ଜୁହାର। ଯେ ଶୁନ ତ। ହଁ? ମୁଇଁ ହେନ୍ତା ଜୁହାର ଚିହ୍ନିନି। ହଁ? ହେନ୍ତା ଜୁହାର ନି ଚିହ୍ନେ। ବାପରେ, ଆର୍ ଅଲଗା ପ୍ରକାର ଗୁଟେ ଫେର୍ କଲେ ଯେ ଗୁଟେ ତତେ। ହଏ। ଆମେ ଯେନ୍ତା ଜାନିଛୁ ହେନ୍ତା କରୁଥିନୁ ଗୋ। ଆଗୋ ବାବୁ, ଯେ ଏଟା କାଣା କହୁଛ? ଆହାରେ ବରଜବାଲି, ତୋର ପାଦେ କରୁଛେ ଅଲି ଗୋ, ତୋର ପାଦେ କରୁଛେ ଅଲି ଗୋ। ନାଇଁ ଗଲେ ଦୂତୀ ତୁହି, ନାଇଁ ଗଲେ ଦୂତୀ ତୁହି, ହାରି ଦେମି ଜୀବନ ଗୋ, ଦୂତୀ ମୋର୍ ବିନୟ ଘେନ ଗୋ, ଦୂତୀ ମୋର୍ ବିନୟ ଘେନ ଗୋ। ଓ ସଖା। ହଁ ସଖା। କାହାକେ ଜୁହାର କରୁଛ? ଆମର ସେ ଦୂତୀ ସଜନୀକେ ସଖା। ବୁଆ, ଦୂତୀ ହେନ ଅଛେ ଭାଇ? ହଁ, ଇନ ତ ଥିଲେ ସଖା। ହଁ, ହେନ କାନ ଦୂତୀ ଅଛନ୍? ଶୁନ ତ। ହଁ? ସୀତା ଯେନ୍ତା ପାତାଲକେ ପଲେଇ ଗଲେ, ହଁ। ଦୂତୀ ବି ପଲେଇ ଗଲେ କେ? ହଏ, ଖାଇବୁ ଯିବା ପାତାଲକେ। ଦୂତୀ ତ ହେ ଆଡ଼େ ଗଲାନ। ଜିଭକେ ପଲେଇ ଗଲେ। ହଁ। ହେଟା ହେ ପରା ଲୋକକେ ଜୁହାର କରୁଛନ୍, ହେ ପରା ଲୋକ ମାଝି ଆନ ଦେବେ, ମୁଇଁ ନିଜେ। ନା ଗୋ ଦୂତୀ। ଓ! ତତେ ଏତେ ଏତେ ଇଟା କଲା ପିଲା ଯେ। ହଁ। ତୋର ମନକେ ନି ଗଲା, ତୁଇ ଗି ଜାଡ଼ି କରି ପଲଉଛୁ ଗୋ। ଆଗୋ। ତୁଇ ଭଲ୍ ଗତି ନାଇଁ ହଉ। କାଁ ହେମି? ତୁଇ ତ ଆର ଜନ୍ମେ ଗୁଟେ ନଲକୁଆଁ ହେଇକରି ଜନ୍ମ ହେବୁ। ଯେ କାଁ ହେବା? ଇ ଗାଁ ସାରା ଲୋକ୍ ଯିବେ ଆର୍ ମାରବେ, ଘଡ଼ଂ ଖଚ୍, ଘଡ଼ଂ ଖଚ୍। ନସି ଗଲେ କେନ୍ତା ହେବା? ନସି ଗଲେ କାଣା ହେବା? କାଣା ହେବା ବୋଲୁଛ? କାଣା ହେବା ସେ? 1 ଘଣ୍ଟା ମାରବ। ହଁ। ଆଦ୍ରି ବଜେ, ଆଦ୍ରି ବଜେ। ହଁ। 1 ଘଣ୍ଟା ମାରବ। ହଁ। ଆର୍ ଛୁଲୁକ ଟିକେ ବାହାରିମି ଯେ ଚାଟବ। ହଏ, ହଏ, ହେଟା ତମେ ପିଇବ ହେଟା। ନସଲାଟା। ଆଗୋ ଧରୁଛି ପଣତ କାନି, ହଏ, ତୋର ବୁଆ ଘିନିଛେ, ଧର ଚିରି ଦେ। ହଏ। ହଏ। ହେ, ସବୁଦିନଟା କେନ୍ତା ଚିରି ହେତା? ଆମର ସଜନୀ ଆଜ୍ କାଁ ହେଲା ଯେ ଏତେ ରାଗୁଛ ରହୁଛ? କେ ଜାନୁ, ହଁ। ହଏ, ଆର୍ କାନି ପତକେ ଧରସନ୍। ହଏ ଗୋ, ଟିକେ ସଖା ହୋ। ଏନ୍ତା କଲେ କି ସେନ୍ତା କଲେ ଭଲ୍ ଲାଗଲେ ଯିବେ କେଁ ବୋଲୁଛେ। ହଁ, ହଁ। ଆଗୋ ଧରୁଛି ପଣତ କାନି, କହୁଛି ସଜନୀ ଗୁପତ ବାଣୀ, ଗୁପତ ବାଣୀ। ଦୂତୀ କାହିଁ ନ କହିବ ପୁଣି ଗୋ ସଜନୀ। ତୁମେ କାହିଁ ନ କହିବ ପୁଣି ଗୋ ସଜନୀ। ରାଧାରତି ଅଙ୍ଗୁରସ ଆଣି ଦେଲ ଯାଇ ଗୋ ନାରୀ ସା, ଗୋ ନାରୀ ସା। ସତେ ଜଗତେ ରହିବ ଯଶ ଲୋ ସଜନୀ। ତୁ ତ କାହିଁ ନ କହିବୁ ପୁଣି ଲୋ ସଜନୀ। ସଖା, ଦେଖ ତ, ଆମର ଦୂତୀ ପୁରା କାଠ ପଥର ଭଳିଆ ଠିଆ ଉଠି ଦଉଛନ୍। ଦୂତୀ ତ ଯାଇଥିଲି।